Hello everyone, welcome to Royal Classes. ଆଜି ଆମେ ସେଲ୍ ଡିସ୍କସ୍ କର୍ମା। ତ ଇଟା ସେଲ୍‌ର ସେକେଣ୍ଡ ପାର୍ଟ ଏ। ତ ଯେନ୍‌ମାନେ ବି ଫର୍ଷ୍ଟ ପାର୍ଟ ନାଇଁ ଦେଖି, ମୁଇଁ ଷ୍ଟ୍ରଙ୍ଗଲି ରେକମେଣ୍ଡ କର୍ମି କି ତମେ ଫର୍ଷ୍ଟ ପାର୍ଟଟା ପହଲା ଦେଖିଦିଅ, because ଆମର ସେକେଣ୍ଡ ପାର୍ଟଟା ପାର୍ଟ 1ର ହିଁ କଣ୍ଟିନ୍ୟୁଏସନ୍ ଏ। ତ ପ୍ରିଭିୟସ୍ କ୍ଲାସ୍‌ରେ ଆମେ ଡିସ୍କସ୍ କରିଥିଲା about the difference between a prokaryotic cell and eukaryotic cell. ତ ଆଜି ଆମେ ପ୍ରୋକ୍ୟାରିଓଟିକ୍ ସେଲ୍ ବିଷୟରେ ଡିଟେଲରେ ଡିସ୍କସ୍ କର୍ମା। ତ ପ୍ରୋକ୍ୟାରିଓଟିକ୍ ସେଲ୍ ମାନେ ଯେନ୍ ଅର୍ଗାନିଜମ୍ ମାନକର୍ ବଡିରେ ପ୍ରୋକ୍ୟାରିଓଟିକ୍ ସେଲ୍ ଥିସି, all are unicellular organism. For example, bacteria, blue green algae, mycoplasma or BPLO. Mainly prokaryotic cell or prokaryotic organismଟା bacteria ହିଁ ଇ କ୍ୟାଟେଗୋରୀରେ ଥିସନ୍। ତ ବ୍ୟାକ୍ଟେରିଆର ସେପ୍‌କେ ଯଦି ଦେଖମା, ତାର ବେସିକ୍ ସେପ୍‌କେ, ତ ସେଟା ଚାରିଟା ଟାଇପ୍‌ର ଥିସନ୍। ବ୍ୟାସିଲସ୍, ବ୍ୟାସିଲସ୍ ମାନେ ଯେନ୍ ମାନକର୍ ସେପ୍‌ଟା ରଡ୍ ସେପ୍ ଥିସି। ନେକ୍ସଟ ହେଲା କୋକସ୍, କୋକସ୍ ମାନେ ସ୍ଫେରିକାଲ, ଗୋଲ ଟାଇପ୍‌ର। ଭିବ୍ରିଓ, ଭିବ୍ରିଓ ମାନେ କମା ସେପ୍, ଆଣ୍ଡ ସ୍ପିରିଲମ୍ ମାନେ spiral shaped. So these are the four basic shapes of bacteria. ଦେଖ, all prokaryotics have cell wall surrounding their cell membrane. A fluid matrix fill in the cell is the cytoplasm. ମାନେ almost all types of prokaryotic cell ରେ cell wall ଥିସି, then cell membrane ଥିସି, ଆଉ cell membrane ଭିତରେ cytoplasm ଥିସି। The genetic material is naked circular DNA not enclosed by a nuclear envelope. ଇଟା ଆମେ ଅଲରେଡି ଡିସ୍କସ୍ କରି ସାରିଛୁଁ। ପ୍ରୋକ୍ୟାରିଓଟିକ୍ ସେଲ୍‌ର ଯେନ୍ ଜେନେଟିକ୍ ମେଟେରିଆଲ୍ ଥିସି, ଗୁଟେ ସର୍କୁଲାର DNA ଥିସି, ଆଉ ନ୍ୟୁକ୍ଲିୟରର ସ୍ପେସିଫିକ୍ କଭରିଂ ନାଇଁ ଥାଏ, ମାନେ ନ୍ୟୁକ୍ଲିୟର ମେମ୍ବ୍ରେନ୍ ନାଇଁ ଥାଏ। In addition to the genomic DNA, many bacteria have small circular DNA called plasmid that confer certain unique phenotypic character to such bacteria, resistance to antibiotics. Plasmid DNA used to monitor bacterial transformation with foreign DNA. ମାନେ ତାର ମେନ୍ ଜେନୋମିକ୍ DNAକେ ଛାଡ଼ି କରି ଆଉ ଗୁଟେ ସ୍ମଲ୍ ସର୍କୁଲାର DNA ଥିସି, ଯେନ୍ଟାକେ ପ୍ଲାଜମିଡ୍ କୁହାହେସି। ତ ଇ ଯେନ୍ ପ୍ଲାଜମିଡ୍ ଅଛେ, ଇତାର ଫଙ୍କସନ୍ ଡିଫରେଣ୍ଟ ଥିସି, ଲାଇକ୍ ସେ ବ୍ୟାକ୍ଟେରିଆକେ ଆଣ୍ଟିବାୟୋଟିକ୍ସରୁ ପ୍ରୋଟେକ୍ଟ କରସି, ବ୍ୟାକ୍ଟେରିଆଲ ଟ୍ରାନ୍ସଫର୍ମେସନରେ ହେଲ୍ପ କରସି। ନେକ୍ସଟ ଦେଖ, on the plasma membrane there are small circular coiled bodies called mesosomes, which are simply infolding of plasma membrane. They contain respiratory enzyme oxidase and hydrogenase and help in the respiration. They help in wall formation, DNA replication and distribution to daughter cell. ତାର ମାନେ କାଣା ଦେଖ, ଆମେ ପ୍ରୋକ୍ୟାରିଓଟିକ୍ ସେଲ୍‌ରେ ରେସ୍ପିରେସନ୍, ଯେନ୍ଟାକି ଆମେ ଓଡ଼ିଆରେ ଶ୍ୱସନ ବୋଲି କହେସୁଁ, ଯେନ୍ଥିରେ କି ଫୁଡ଼ରୁ ଏନର୍ଜି ରିଲିଜ୍ ହେସି। ତ ଯେନ୍ ପ୍ରୋସେସ୍‌ରେ ଫୁଡ଼ରୁ ଏନର୍ଜି ରିଲିଜ୍ ହେସି, ସେ ପ୍ରୋସେସ୍‌କେ କୁହାହେସି ରେସ୍ପିରେସନ୍। ତ ରେସ୍ପିରେସନ୍ ପ୍ରୋସେସ୍, ରେସ୍ପିରେସନ୍‌ର ଲାଗି ତାର୍ ପାଖେ କିଛି ସ୍ପେସିଫିକ୍ ଅର୍ଗାନେଲ୍ ନାଇଁ ଥାଏ, ଯେନ୍ଟାକି ୟୁକ୍ୟାରିଓଟିକ୍‌ରେ ଥିସି। That's why ଆମେ ପ୍ରୋକ୍ୟାରିଓଟିକ୍ ସେଲ୍‌ର ତାର୍ ମେମ୍ବ୍ରେନ୍‌ରେ କେତେଟା ଇନଫୋଲ୍ଡିଂ, ମାନେ ଭିତର କେନ୍ତା ଫୋଲ୍ଡିଂ ଟାଇପ୍‌ର ଦେଖବାର୍ ଲାଗି ପାଏମା, ଯେନ୍ଟାକି ମେସୋଜୋମ୍ସ କୁହାହେସି। ତ ଇ ମେସୋଜୋମ୍‌ର ଭିତରେ ରେସ୍ପିରେଟୋରୀ ଏନ୍ଜାଇମ୍ ଥିସି। ଆଉ ଇଥିରେ ମେନଲି ଅକ୍ସିଡେଜ୍ ଆଣ୍ଡ ହାଇଡ୍ରୋଜିନେଜ୍ ଏନ୍ଜାଇମ୍ ଥିସି। ତାରପରେ ମେସୋଜୋମ୍‌ର ଆଉ ବି କେତେଟା ସ୍ପେସିଫିକ୍ ଫଙ୍କସନ୍ ଅଛେ, ଯେନ୍ଟାକି cell wall formation, DNA replication ଆଉ ଡଟର ସେଲ୍, ଯେତେବେଲେ ସେଲ୍‌ର ଡିଭିଜନ୍ ହେବା, ମଦର ସେଲ୍ ଆଉ ଡଟର ସେଲ୍ ଭିତରେ ଡିଷ୍ଟ୍ରିବ୍ୟୁସନ୍। ନେକ୍ସଟ ଆମେ ଦେଖମା cell envelope and its modification. Cell envelope ମାନେ ହଉଛେ ସେଲ୍‌ର ଆଉଟର କଭରିଂ, ଯେନ୍ଟାକି କହେସୁଁ ଆମେ cell membrane or plasma membrane. The cell envelope consists of tightly bound three-layered structure, the outermost glycocalyx followed by cell wall and the plasma membrane. Okay, ତ ଗୁଟେ ପ୍ରୋକ୍ୟାରିଓଟିକ୍ ସେଲ୍‌ର ତିନଟା ଲେୟାର ଥିସି। ଫର୍ଷ୍ଟ ଲେୟାର ହଉଛେ ଗ୍ଲାଇକୋକ୍ୟାଲିକ୍ସ, ମଝିର୍ ଲେୟାର ହଉଛେ ସେଲ୍ ୱାଲ୍, ଆଉ ସବୁନୁ ଭିତରର୍ ଲେୟାର ହଉଛେ, ମାନେ ତିନିଟା ଲେୟାର ଯେନ୍ ଥିବା, ସବୁନୁ ଭିତରର୍ ଲେୟାର ହଉଛେ ପ୍ଲାଜମା ମେମ୍ବ୍ରେନ୍। ତାପରେ ଗୁଟେ ସାଇଣ୍ଟିଷ୍ଟ ଥିଲେ, ସେ ଗୁଟେ ଷ୍ଟେନ୍ ବାହାର କରିଥିଲେ, ଗୁଟେ କଲର୍। ତ ଯେନ୍ ବ୍ୟାକ୍ଟେରିଆ ମାନେ ସେ କଲର୍‌ର ଷ୍ଟେନିଂକେ ରିସିଭ୍ କରସନ୍, ସେମାନଙ୍କୁ ଗ୍ରାମ ପଜିଟିଭ୍ ବ୍ୟାକ୍ଟେରିଆ କୁହାହେସି। ଆଉ ଯେନ୍ ମାନେ ରିସିଭ୍ ନାଇଁ କରନ୍, ସେମାନଙ୍କୁ ଗ୍ରାମ ନେଗେଟିଭ୍ ବ୍ୟାକ୍ଟେରିଆ କୁହାହେସି। ଗ୍ରାମ ପଜିଟିଭ୍ ବ୍ୟାକ୍ଟେରିଆର କେତେଟା ଏକ୍ଜାମ୍ପଲ୍ ଆମେ ଦେଖମା: ଷ୍ଟ୍ରେପ୍ଟୋକୋକସ୍, ଷ୍ଟେଫିଲୋକୋକସ୍, ବେସିଲସ୍, ମାଇକୋବ୍ୟାକ୍ଟେରିୟମ୍। ଆଣ୍ଡ ନେଗେଟିଭ୍ ବ୍ୟାକ୍ଟେରିଆର ସାଲମୋନେଲା, ସ୍ୟୁଡୋମୋନା, ଏସ୍ଚେରିଆ, rhizobium, etc. In a large number of bacteria, a thick slime capsule is present outside the cell wall, which is made of polysaccharide and nitrogenous substance, provide the protection against phagocytosis and antibiotics. କେଭେ କେଭେ ଆଡଭର୍ସ କଣ୍ଡିସନରୁ ବଞ୍ଚିବାର୍ ଲାଗି ବ୍ୟାକ୍ଟେରିଆର ଯେନ୍ ସେଲ୍ ଥିସି, ତାର୍ ବାହାରେ ଆମେ ଆଉ ଗୁଟେ କଭର, ଗୁଟେ ସ୍ଲିପରି କଭର ଦେଖବାର୍ ଲାଗି ପାଏମା। ସେ ସ୍ଲିପରି କଭରକେ କ୍ୟାପସୁଲ କୁହାହେସି। ଆଉ ଇ କ୍ୟାପସୁଲ ଯେନ୍ ଅଛେ, ଇ କ୍ୟାପସୁଲଟା ପଲିସାକାରାଇଡ୍‌ରୁ ବନିଥିସି, ପଲିସାକାରାଇଡ୍ ଆଣ୍ଡ ନାଇଟ୍ରୋଜେନିୟସ୍ ସବଷ୍ଟାନ୍ସ। ଇଟା ଫେଗୋସାଇଟୋସିସ୍, ମାନେ ଇତାର୍ ହେଲ୍ପରେ ସେ କେହି ତାହାକେ ଗିଲି ନାଇଁ ପାରନ୍ ଆଣ୍ଡ ଆଣ୍ଟିବାୟୋଟିକ୍ସରୁ ହେଲ୍ପ କରସି। The plasma membrane is semi permeable in nature and interacts with the outer surface. This membrane is structurally similar to that of eukaryotes. ମାନେ ଇଟା ଆମେ ୟୁକାରିଓଟ୍ସ ପଢ଼ଲା ବେଲେ ବି ପଢ଼ମା, ଯେନ୍ ପ୍ଲାଜମା ମେମ୍ବ୍ରେନ୍ ବା କୋଷ ଝିଲ୍ଲି ଥିସି, ସେଟା ସେମି ପରମିଏବଲ୍ ଥିସି, because cell outer environment ସାଙ୍ଗେ ଇଣ୍ଟରାକ୍ଟ କରସି through the semi permeable membrane or plasma membrane. ତାର୍ ପରେ ଆମେ କେତେଟା ସେଲ୍ ଅର୍ଗାନେଲ୍ସ ଦେଖମା, ଯେନ୍ଟା କି ପ୍ରୋକାରିଓଟିକ୍ ସେଲ୍‌ରେ ଥିସି। These are ribosomes and inclusion body. The cytoplasm is granular due to the presence of large number of ribosome. ଆଉ ଇଥିରେ ଯେନ୍ ରାଇବୋଜୋମ୍ ଥିସି, ସେଟା 70S ଟାଇପ୍‌ର ଥିସି। ଦେଖ, ଇ ଯେନ୍ ରାଇବୋଜୋମ୍ ଏ, ଇଟା ହଉଛେ ସେଲ୍‌ର smallest organ. Okay, the smallest organ of the cell is ribosome and ribosome ଗୁଟେ ଏନ୍ତା ସେଲ୍ ଅର୍ଗାନେଲ୍ ଏ, ଯେନ୍ଟା କି ସବୁ ଟାଇପ୍‌ର ସେଲ୍‌ରେ ଥିସି, ମାନେ ପ୍ଲାଣ୍ଟ ସେଲ୍‌ରେ ବି ଥିସି, ଏନିମାଲ୍ ସେଲ୍‌ରେ ବି ଥିସି, ପ୍ରୋକାରିଓଟିକ୍ ସେଲ୍‌ରେ ବି ଥିସି, ୟୁକାରିଓଟିକ୍ ସେଲ୍‌ରେ ବି ଥିସି। Several ribosome may attach to single mRNA and form a chain called polyribosome. They are site of protein synthesis. Ribosome ର main function ହଉଛେ ସେ ପ୍ରୋଟିନ୍ ବନାସି। Reserve material are stored in the cytoplasm in the form of inclusion bodies. ଦେଖ, ଇ ଯେନ୍ 70S type of ribosome ଅଛନ୍, ସେମାନେ RNA, ଇଟା ପଢ଼ମା ଆମେ DNA କାଣା RNA, RNA ସାଙ୍ଗେ ଆଟାଚ୍ଡ ହେଇକରି ଥିସନ୍। ଆଉ ଇଟାକେ ପଲିରାଇବୋଜ, ଗୁଟେ RNA ରେ ବହୁତଟେ ରାଇବୋଜୋମ୍ ଆଟାଚ୍ ହେଇକରି ଥିସନ୍। ଏଣ୍ଡ ରାଇବୋଜୋମ୍‌ର ମେନ୍ ଫଙ୍କସନ୍ ହଉଛେ ପ୍ରୋଟିନ୍ ସିନ୍ଥେସିସ୍, ମାନେ ପ୍ରୋଟିନ୍ ବନାବାରଟା। ପ୍ରୋକାରିଓଟିକ୍ ସେଲ୍‌ର ବଡିରେ ଯଦି ଫୁଡ୍ ମ୍ୟାଟେରିଆଲ୍ ଏକ୍ସଟ୍ରା ହେଇଗଲା, ତ ସେ ଏକ୍ସଟ୍ରା ଫୁଡ୍ ମ୍ୟାଟେରିଆଲ୍ ବି ସାଇଟୋପ୍ଲାଜମ୍ ବା କୋଷ ରସରେ ଷ୍ଟୋର୍ ହେଇକରି ରହେସି। ଆଉ ଯେନ୍ ଷ୍ଟୋର୍ ହେଇକରି ରହେସି, ସେଟାକେ ଆମେ କହେସୁଁ ଇନକ୍ଲୁଜନ୍ ବଡିଜ୍। ନେକ୍ସଟ ଆମେ ଡିସ୍କସ୍ କର୍ମା ଆବାଉଟ୍ ୟୁକାରିଓଟିକ୍ ସେଲ୍। ତ ମେନ୍ ୟୁକାରିଓଟିକ୍ ସେଲ୍ ହଉଛେ ଫୁଲ୍ଲି ଡେଭଲପଡ୍ ସେଲ୍। ଆଉ ମେନଲି ଯେନ୍ ଆମେ ସେଲ୍ ଅର୍ଗାନେଲ୍ସ କହେସୁଁ, like mitochondria, ribosome, lysosome, endoplasmic reticulum, chloroplast, ଇଟା ସବୁ କେନ୍ସି ନା କେନ୍ସି ଗୁଟେ ୟୁକାରିଓଟିକ୍ ସେଲ୍‌ରେ ଥିସି। The eukaryotes include all protists, plant, animal and fungus. An organized nucleus is present. It contains hereditary material covered on the outside by a nuclear envelope. All eukaryotic cells are not identical. For example, plant cell and animal cell. Eukaryotic cell unicellular organism ରେ ବି ଥିସି ଆଉ ମଲ୍ଟିସେଲୁଲାର ଅର୍ଗାନିଜମ୍ ରେ ବି ଥିସି। ୟୁକାରିଓଟିକ୍ ୟୁନିସେଲୁଲାର ର ଏକ୍ଜାମ୍ପଲ୍ ହଉଛନ୍ ପ୍ରୋଟିଷ୍ଟା ମାନେ, ଯେନ୍ଟା କି ଆମେ ଓଡ଼ିଆରେ ଆଦିପ୍ରାଣୀ କହେସୁଁ। ଆଉ ବାକି ଯାହା ରହେଲେ ଫଙ୍ଗସ୍, ଏନିମଲ୍, ପ୍ଲାଣ୍ଟ, ଇମାନେ ହେଲେ ସବୁ ୟୁକାରିଓଟିକ୍ ଆଣ୍ଡ ମଲ୍ଟିସେଲୁଲାର। ୟୁକାରିଓଟିକ୍ ଆଉ ପ୍ରୋକାରିଓଟିକ୍ ଭିତରେ ମୋଷ୍ଟ ଇମ୍ପୋର୍ଟାଣ୍ଟ ଡିଫରେନ୍ସ ହଉଛେ, ୟୁକେରିଓଟିକ୍ ସେଲ୍ରେ ଗୁଟେ ଅର୍ଗାନାଇଜ୍ଡ ନ୍ୟୁକ୍ଲିୟସ୍ ଥିସି, ଯାହାର କି ଗୁଟେ ସ୍ପେସିଫିକ୍ ମେମ୍ବ୍ରେନ୍ ଥିସି, ମାନେ ସେଟା ଗୁଟେ ସେପାରେଟ୍ ସେଲ୍ ଅର୍ଗାନେଲ୍। ସବୁ ୟୁକେରିଓଟିକ୍ ସେଲ୍ ସେମ୍ ନାଇଁ ଥାନ୍। ଫର୍ ଏକ୍ଜାମ୍ପଲ୍ ଆମେ ନେଇ ପାରମା plant cell and animal cell। ଗୁଟେ ପ୍ଲାଣ୍ଟ ସେଲ୍ ଆଉ ଗୁଟେ ଏନିମଲ୍ ସେଲ୍କେ ଯଦି ଆମେ କ୍ଲୋଜଲି ଅବଜର୍ଭ କର୍ମା, ଏନିମଲ୍ ସେଲ୍ ଆଉ ପ୍ଲାଣ୍ଟ ସେଲ୍ ଭିତରେ ଆମେ ବହୁତଟେ ଡିଫରେନ୍ସ ଦେଖବାର୍ ଲାଗି ପାଏମା। ଫର୍ ଏକ୍ଜାମ୍ପଲ୍, ପ୍ଲାଣ୍ଟ ସେଲ୍ରେ ଗୁଟେ ବହୁତ ବଡ଼ଟେ ଭ୍ୟାକ୍ୟୁଲ୍ ଥିସି, ଯେନ୍ଟା କି ଆମର ଏନିମଲ୍ ସେଲ୍ରେ ଥିଲେ ବି ବହୁତ ଛୋଟ ଛୋଟ ଥିସି ଅର୍ ନାଇଁ ବି ଥାଏ। ବହୁତଟେ ସେଲ୍ ଅର୍ଗାନେଲ୍ ଅଛନ୍, ଯେନ୍ଟା କି ଆମେ ପ୍ଲାଣ୍ଟ ସେଲ୍ରେ ଦେଖବାର୍ ଲାଗି ପାଏମା, ବଟ୍ ଏନିମଲ୍ ସେଲ୍ରେ ଦେଖବାର୍ ଲାଗି ନାଇଁ ପାଉଁ। ଫର୍ ଏକ୍ଜାମ୍ପଲ୍, ସେଲ୍ ୱାଲ୍ ଅର୍ କୋଷ ଭିତ୍ତି। ନେକ୍ସଟ ହେଲା କ୍ଲୋରୋପ୍ଲାଷ୍ଟ। ଓକେ, ତ ଆମେ ପ୍ଲାଣ୍ଟ ସେଲ୍ ଆଉ ଏନିମଲ୍ ସେଲ୍ ଭିତରେ କେତେଟା ବେସିକ୍ ଡିଫରେନ୍ସ ଦେଖମା ଏବେ। ସେଲ୍ ୱାଲ୍ ପ୍ରେଜେଣ୍ଟ, ମାନେ ପ୍ଲାଣ୍ଟ ସେଲ୍ରେ କୋଷ ଭିତ୍ତି ବୋଲି ଗୁଟେ ଏକ୍ସଟ୍ରା ଆଉଟର କଭରିଂଟେ ଥିସି, ଏନିମଲ୍ ସେଲ୍ରେ ନାଇଁ ଥାଏ। Nucleus near periphery due to the presence of vacuole, nucleus at the center। ଏଟାକେ ଆମେ ପିକ୍ଚରରେ ବି ଦେଖମା। ଦେଖ, ଇ ଜାଗାରେ ଦେଖ, ଯଦି ଗୁଟେ ପ୍ଲାଣ୍ଟ ସେଲ୍କେ ଦେଖମା, this is vacuole। ଭ୍ୟାକ୍ୟୁଲ୍ଟା ଏତ୍କି ବଡ଼ ହେଇଥିସି କି ସେ ନ୍ୟୁକ୍ଲିୟସ୍କେ ଗୁଟେ ସାଇଡ଼୍କେ ଠେଲି ଦେଇଥିସି। ତ ନ୍ୟୁକ୍ଲିୟସ୍ଟା ମାନେ ପେରିଫେରି, ମାନେ ବାହାର ସାଇଡ଼୍ର ପାଖେ ଥିସି। ବଟ୍ ଏନିମଲ୍ ସେଲ୍ରେ ନ୍ୟୁକ୍ଲିୟସ୍ଟା ପୁରା ସେଣ୍ଟରରେ ଥିସି। ଓକେ। ସେଣ୍ଟ୍ରୋଜୋମ୍ ୟୁଜୁଆଲି ଆବସେଣ୍ଟ ପ୍ଲାଣ୍ଟ ସେଲ୍ରେ, ଏନିମଲ୍ ସେଲ୍ରେ ସେଣ୍ଟ୍ରୋଜୋମ୍ ଥିସି। ଆଉ ସେଣ୍ଟ୍ରୋଜୋମ୍ର ଫଙ୍କସନ୍, ସେଣ୍ଟ୍ରୋଜୋମ୍ କାଣା ଏ, ଆମେ ଆଗକେ ଡିସ୍କସ୍ କର୍ମା। Plastids are present। ପ୍ଲାଷ୍ଟିଡ୍ ମାନେ ହଉଛେ ଯେନ୍ଟା କି ଆମେ ଓଡ଼ିଆରେ ହରିତ୍ ଲବକ କହେସୁଁ, ଯେନ୍ ଜାଗାରେ ଉଦ୍ଭିଦ ତାର୍ ନିଜର ଖାଦ୍ୟ ପ୍ରସ୍ତୁତ କରସି। Plastids absent, mitochondria spherical or oval in shape, mitochondria tubular in shape। ଗୁଟେ ବହୁତ ବଡ଼ ଭ୍ୟାକ୍ୟୁଲ୍ଟେ ଥିସି, ଇନୁ ନାଇଁ ବି ଥାଏ, ବଟ୍ ଥିଲେ ବହୁତ ଛୋଟ ଛୋଟ ଥିସି। ସେଲ୍ ଡିଭିଜନ୍ ସେଲ୍ ପ୍ଲେଟ୍ ମେଥଡ଼ରେ ହେସି। ଇ ଜାଗାରେ ସେଲ୍ ଡିଭିଜନ୍ ସେଲ୍ ଫରୋ ଅର୍ କ୍ଲିଭେଜ୍ ମେଥଡ଼ରେ ହେସି। ତ ସେଲ୍ ପ୍ଲେଟ୍ ଫର୍ମେସନ୍ କାଣା, ଇଟା ମାନେ ଆମେ ଡିସ୍କସ୍ କର୍ମା ଯେତେବେଲେ ଆମେ ସେଲ୍ ଡିଭିଜନ୍ ବା କୋଷ ବିଭାଜନ ପଢ଼ମା। Plant cell are capable of forming all types of amino acid, coenzymes and vitamins। ମାନେ ପ୍ଲାଣ୍ଟ ସେଲ୍ ନିଜର ଏମିନୋ ଏସିଡ୍, ଏମିନୋ ଏସିଡ୍ ହଉଛେ ପ୍ରୋଟିନ୍ର ବେସିକ୍ ୟୁନିଟ୍, ଏଣ୍ଡ ତାର୍ ନିଜର କୋଏନଜାଇମ୍ ଆଉ ଭିଟାମିନ୍ସ ମାନେ ସେ ମାନେ ନିଜେ ବନେଇ ପାରସନ୍, ବଟ୍ ଏନିମଲ୍ ସେଲ୍ ଇଟା ମାନେ ବନେଇ ନାଇଁ ପାରେ। ଲାଇସୋଜୋମ୍ ବହୁତ କମ୍ ଥିସି, ଲାଇସୋଜୋମ୍ ବହୁତ ବେଶୀ ଥିସି। ସୋ ଦେଖ, ଫାର୍ଷ୍ଟ ଆମେ ଡିସ୍କସ୍ କର୍ମା ଏବାଉଟ୍ the cell membrane, ଯେନ୍ଟା କି ସବୁ ଟାଇପ୍ର ସେଲ୍ରେ ଥିସି। ତ ସେଲ୍ ମେମ୍ବ୍ରେନ୍ ଦେଖ, ସେଲ୍ ମେମ୍ବ୍ରେନ୍ ଅର୍ ପ୍ଲାଜମା ମେମ୍ବ୍ରେନ୍ ଆମେ କହେସୁଁ, it is semi permeable। ଦେଖ, every living cell is externally covered by a thin microscopic elastic regenerative and selectively permeable membrane called plasma membrane। ତ କେନ୍ସି ବି ଲିଭିଂ ଅର୍ଗାନିଜମ୍ର ସବ୍ ମାନେ କମ୍ପଲସରି ପାର୍ଟ ହଉଛେ ସେଲ୍ ମେମ୍ବ୍ରେନ୍ ଅର୍ ପ୍ଲାଜମା ମେମ୍ବ୍ରେନ୍। ତ ପ୍ଲାଜମା ମେମ୍ବ୍ରେନ୍ ବହୁତ ପତଲା ଥିସି, ଇଲେକ୍ଟ୍ରନ୍ ମାଇକ୍ରୋସ୍କୋପ୍ରେ ହିଁ ଆମେ ତାର୍ ଷ୍ଟ୍ରକ୍ଚର ଦେଖିପାରମା। ଇଲାଷ୍ଟିକ୍ ଏ, ରିଜେନେରେଟିଭ୍ ଏ, ମାନେ ସେ ଡ୍ୟାମେଜ୍ ହେଇଗଲେ ଆଉ ଥରେ ସେଟା ହେଇପାରବା। ସିଲେକ୍ଟିଭଲି ପରମିଏବଲ୍ ଏ, ମାନେ ଆକ୍ଚୁଆଲି ସେ ଆମର୍ ସେଲ୍ର ଗାର୍ଡ ଏ। ସେଲ୍ ମେମ୍ବ୍ରେନ୍ ହିଁ ଡିସାଇଡ୍ କରସି କି କେନ୍ ଜିନିଷଟା ବାହାରକେ ଯିବା, କେନ୍ ଜିନିଷଟା ଭିତରକେ ଆସବା। Semi permeable or selectively permeable, known as plasma membrane। ଇତାର ଯେନ୍ ଷ୍ଟ୍ରକ୍ଚର ଥିସି, ଇଟା ଗୁଟେ ବାଇଫସ୍ଫୋଲିପିଡ୍ ଲେୟାର ଏ, ମାନେ ଇଟା ଉପରଟା ଗୁଟେ ଲିପିଡ୍ ଲେୟାର ଏ, ତଲଟା ଗୁଟେ ଲିପିଡ୍ ଲେୟାର ଏ, ଏଣ୍ଡ ଇ ଭିତରେ ଯେନ୍ ଇଟା ଦିଶୁଛେ, ଇଟା ହଉଛନ୍ ପ୍ରୋଟିନ୍ସ ମାନେ। ତ ମେନଲି ସେଲ୍ ମେମ୍ବ୍ରେନ୍ର କମ୍ପୋନେଣ୍ଟସ୍ ହେଲେ ଲିପିଡ୍ ଏଣ୍ଡ ପ୍ରୋଟିନ୍। ଲିପିଡ୍ ମାନେ ହଉଛେ ଫ୍ୟାଟ୍, ଯେନ୍ଟା କି ଆମେ ସ୍ନେହସାର ବି କହେସୁଁ। କେମିକାଲ କମ୍ପୋଜିସନ୍ ଯଦି ଦେଖମା, ଲିପୋପ୍ରୋଟିନ୍ ମାନେ ଲିପିଡ୍ ଆଉ ପ୍ରୋଟିନ୍ ହଉଛନ୍ ତାର ମେନ୍ ପ୍ରପୋର୍ସନ୍, ମାନେ main components. Protein provide mechanical strength, are responsible for transportation of different substance. Protein are also act as enzyme. Lipid may account for 28 to 79% depending upon the type of cell. Cell membrane ରେ ମେନଲି ତିନିଟା ଟାଇପ୍ର ଲିପିଡ୍ସ ଥିସି, ଫସ୍ଫୋଲିପିଡ୍, ଗ୍ଲାଇକୋଲିପିଡ୍ ଏଣ୍ଡ ଷ୍ଟେରଲ୍ସ। ତ ଷ୍ଟେରଲ୍ ଯେନ୍ ଥିସି, ସେଟା କୋଲେଷ୍ଟେରଲ୍ ଥିସି ଏନିମଲ୍ରେ, ଫାଇଟୋଷ୍ଟେରଲ୍ ଥିସି ପ୍ଲାଣ୍ଟରେ, ଆଉ ଏର୍ଗୋଷ୍ଟେରଲ୍ ଥିସି ମାଇକ୍ରୋ ଅର୍ଗାନିଜମ୍ରେ। ପରସେଣ୍ଟେଜ ବିଲକୁଲ ବି ଇମ୍ପୋର୍ଟାଣ୍ଟ ନାଇଁସେ। ତ ଇ ଯେନ୍ ଷ୍ଟ୍ରକ୍ଚର ଅଛେ, ପ୍ଲାଜମା ମେମ୍ବ୍ରେନ୍ର ଇ ଯେନ୍ ଷ୍ଟ୍ରକ୍ଚର ଅଛେ, ତ ପ୍ଲାଜମା ମେମ୍ବ୍ରେନ୍ର ଷ୍ଟ୍ରକ୍ଚରାଲ ମଡେଲ ଉପରେ ବହୁତ ଜଣ ବହୁତଟେ ମଡେଲ ପ୍ରପୋଜ କରିଥିଲେ, ବଟ୍ ସବୁନୁ ସକ୍ସେସଫୁଲ ମଡେଲ ହଉଛେ ଫ୍ଲୁଇଡ୍ ମୋଜାଇକ୍ ମଡେଲ, ଯେନ୍ଟା କି ଦେଇଥିଲେ ସିଙ୍ଗର ଆଣ୍ଡ ନିକଲସନ୍। ଇମ୍ପୋର୍ଟାଣ୍ଟ ଏ, ନାଁ ସୋର୍ କରିଥ। Most accepted model related to plasma membrane is fluid mosaic model. ଯେନ୍ ଏବୋଭ ପିକ୍ଚର ଆମେ ଦେଖିଥିଲା, ଇ ପିକ୍ଚରଟା ହଉଛେ ଫ୍ଲୁଇଡ୍ ମୋଜାଇକ୍ ମଡେଲ ଆଣ୍ଡ ଇଟା ଦେଇଥିଲେ ସିଙ୍ଗର ଆଣ୍ଡ ନିକଲସନ୍। ପ୍ଲାଜମା ମେମ୍ବ୍ରେନ୍ର ସବୁନୁ ଇମ୍ପୋର୍ଟାଣ୍ଟ ଫଙ୍କସନ୍ ହଉଛେ, ସେଟା ଆମର୍ ସେଲ୍ର ପ୍ୟାସେଜ୍ ଏ, ମାନେ ସେ ଡିସାଇଡ୍ କରସି କି କେନ୍ ଜିନିଷଟା ଆମର୍ ସେଲ୍ର ଭିତର, କେନ୍ ଜିନିଷଟା ସେଲ୍ରୁ ବାହାରକେ ଯିବା। ତ ଯେତେବେଲେ ବି ସେଲ୍ ଥ୍ରୁରୁ ଟ୍ରାନ୍ସପୋର୍ଟ ହେସି, ତାର୍ ଦୁଇଟା ମେଥଡ଼ରେ ହେସି, ଗୁଟେ ହେଲା ଆକ୍ଟିଭ୍ ମେଥଡ଼ ଆଉ ଗୁଟେ ହେଲା ପ୍ୟାସିଭ୍ ମେଥଡ଼, ମାନେ ଆକ୍ଟିଭ୍ ଟ୍ରାନ୍ସପୋର୍ଟ ଅର୍ ପ୍ୟାସିଭ୍ ଟ୍ରାନ୍ସପୋର୍ଟ କହିପାରମା ଆମେ। ତ ଆକ୍ଟିଭ୍ ଟ୍ରାନ୍ସପୋର୍ଟ ମାନେ ହଉଛେ ଯେନ୍ଥିରେ ଏନର୍ଜି ଦରକାର ପଡ଼ସି, ବିନା ଏନର୍ଜିରେ ଯେନ୍ଟା ହେଇ ନାଇଁ ପାରେ, ସେଟାକେ ଆକ୍ଟିଭ୍ ଟ୍ରାନ୍ସପୋର୍ଟ, ମାନେ ଏନର୍ଜି ୟୁଜ୍ ହେବା ଆଉ ଟ୍ରାନ୍ସପୋର୍ଟ ହେବା, ସେଟାକେ କୁହାସି ଆକ୍ଟିଭ୍ ଟ୍ରାନ୍ସପୋର୍ଟ। ଆଣ୍ଡ ବିନା ଏନର୍ଜିରେ ସ୍ପଣ୍ଟାନିୟସଲି ଯେନ୍ଟା ତାର୍ ନ୍ୟାଚୁରାଲି ଯେନ୍ଟା ଫ୍ଲୋ ହେବା, ସେଟାକେ କୁହାହେସି passive transport. No energy required in passive transport. ତ ପ୍ୟାସିଭ୍ ଟ୍ରାନ୍ସପୋର୍ଟର ବହୁତଟେ ଏକ୍ଜାମ୍ପଲ୍ ଅଛେ। ଫର୍ ଏକ୍ଜାମ୍ପଲ୍ ହେଲା osmosis, diffusion, bulk transport, pinocytosis, cytosis, phagocytosis. ତ ଜଷ୍ଟ ବ୍ରିଫଲି ଏଟାକେ ଆମେ ଡିସ୍କସ୍ କରିଦେମା। ଡିଫ୍ୟୁଜନ୍ ମାନେ ହଉଛେ କେନ୍ସି ବି ଜିନିଷ୍ ତାର୍ ହାୟର କନସେଣ୍ଟ୍ରେସନ୍ରୁ ଲୋଅର କନସେଣ୍ଟ୍ରେସନ୍କେ ମୁଭ୍ କରବା ନ୍ୟାଚୁରାଲି। ମେନଲି ଆମର୍ ଯେନ୍ ଗ୍ୟାସିୟସ୍ ଥିଙ୍ଗସ୍ ଅଛନ୍, ଲାଇକ୍ ଅକ୍ସିଜେନ୍, କାର୍ବନ ଡାଇଅକ୍ସାଇଡ୍, ଇମାନେ ଡିଫ୍ୟୁଜନ୍ ପ୍ରୋସେସ୍ରେ ମୁଭ୍ କରସନ୍। ଓସ୍ମୋସିସ୍ ହଉଛେ ଦେଖ special type of diffusion. Osmosis is a special type of diffusion because osmosis case ରେ କାଣା ହେସି, ମଝିରେ ଗୁଟେ ସେମି ପରମିଏବଲ୍ ମେମ୍ବ୍ରେନ୍ ଥିବା ଆଣ୍ଡ ଓନ୍ଲି ସଲଭେଣ୍ଟ ମାନେ ୱାଟରର ମୁଭମେଣ୍ଟ ହେସି। ବଲ୍କ ଟ୍ରାନ୍ସପୋର୍ଟ ମାନେ ବଡ଼ ବଡ଼ ମଲିକ୍ୟୁଲ୍ସ, ମାନେ ଯେନ୍ଟା କି ହ୍ୟୁଜ୍ ଆମାଉଣ୍ଟରେ ଟ୍ରାନ୍ସପୋର୍ଟ ହେବା, ସେଟାକେ ବଲ୍କ ଟ୍ରାନ୍ସପୋର୍ଟ କୁହାହେସି। ପିନୋସାଇଟୋସିସ୍ ମାନେ ହେଲା କେନ୍ସି ବି ଫ୍ଲୁଇଡ୍ ଇନଟେକ୍, ମାନେ ଲିକ୍ୱିଡଟା ଯେତେବେଲେ ସେଲ୍ର ଭିତରକେ ଯିବା, ସେଟାକେ ପିନୋସାଇଟୋସିସ୍ କୁହାହେସି। ଫେଗୋସାଇଟୋସିସ୍ ହଉଛେ ଲାର୍ଜ ପାର୍ଟିକଲ୍ସ ମେ ବି, ମାନେ ସଲିଡ୍ ପାର୍ଟିକଲ୍ସ ମାନେ ଯେତେବେଲେ ମୁଭ୍ କରସି, ସେଟାକେ ଫେଗୋସାଇଟୋସିସ୍ କୁହାହେସି। ଇନୁ ତାର ଡିଟେଲ୍ସ ଦିଆ ହେଇଛେ, ଆରାମସେ ପଢ଼ିକରି ବୁଝିଯିବ। ତ ଏଟା ହେଲା ତାର ଫଙ୍କସନ୍ସ ମାନେ ମେକାନିକାଲ ଷ୍ଟ୍ରେଙ୍ଗଥ, ଡିଫ୍ୟୁଜନ୍। ଓକେ, ଦେଖ, ଓସ୍ମୋସିସ୍ ରିଲେଟେଡ୍ ଆଉ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ ଅଛେ, ଯେନ୍ଟା କି ଏକ୍ଜାମ୍ ପଏଣ୍ଟ ଅଫ୍ ଭ୍ୟୁରୁ ବହୁତ ଇମ୍ପୋର୍ଟାଣ୍ଟ ହେ। ଓସ୍ମୋସିସ୍ର ଗୁଟେ ଉଲ୍ଟା ପ୍ରୋସେସ୍ ଅଛେ, ଯେନ୍ଟା କି RO କୁହାହେସି। RO ମାନେ ହେଲା ରିଭର୍ସ ଓସ୍ମୋସିସ୍। ତ ମାନେ ଦେଖିଥିବ, ଯେନ୍ ୱାଟର ଫିଲ୍ଟର ଥିସି, ସେଥିରେ RO ଲେଖା ହେଇଥିସି। RO ମାନେ ହେଲା ରିଭର୍ସ ଓସ୍ମୋସିସ୍। ତ ରିଭର୍ସ ଓସ୍ମୋସିସ୍ ଗୁଟେ ପ୍ରୋସେସ୍ ହେ, ଯେନ୍ଥିରେ କି ଓସ୍ମୋସିସ୍ର ଏଗେନଷ୍ଟରେ, ମାନେ ୱାଟର ତାର ଲୋଅର କନସେଣ୍ଟ୍ରେସନ୍ରୁ ହାୟର କନସେଣ୍ଟ୍ରେସନ୍ ଆଡ଼କେ ମୁଭ୍ କରବା। It is an active process ଆଉ ଏଟା ୱାଟର ଫିଲ୍ଟ୍ରେସନ୍ରେ ୟୁଜ୍ ହେସି। ତାରପରେ ଦେଖ, କେନ୍ସି ବି ଲିକ୍ୱିଡର ଯେନ୍ କନସେଣ୍ଟ୍ରେସନ୍ ଥିସି, ସେଟା ଆମେ ସେଲ୍ର କନସେଣ୍ଟ୍ରେସନ୍ ସାଙ୍ଗେ କମ୍ପେୟାର କରସୁଁ। ହେନ୍ତା ସେ ହିସାବେ କେନ୍ସି ବି ଲିକ୍ୱିଡକେ ଆମେ ତିନିଟା କ୍ୟାଟେଗୋରୀରେ ଡିଭାଇଡ୍ କରିପାରମା: ହାଇପରଟୋନିକ୍, ହାଇପୋଟୋନିକ୍ ଆଉ ଆଇସୋଟୋନିକ୍। ଗୁଟେ ହେଲା ହାଇପର, ଗୁଟେ ହେଲା ହାଇପୋ ଆଉ ଗୁଟେ ହେଲା ଆଇସୋ। ମାନେ ଯାହାର କନସେଣ୍ଟ୍ରେସନ୍ ସେଲ୍ର କନସେଣ୍ଟ୍ରେସନ୍ରୁ ବେଶୀ ଥିସି, ମାନେ ସାଇଟୋପ୍ଲାଜମରୁ ଯେନ୍ଟା ଗାଢ଼ା ଥିବା ସେଟା ହେଲା ହାଇପର, ଯେନ୍ଟା ପତଲା ଥିବା ସେଟା ହେଲା ହାଇପୋ, ଆଉ ସେଲ୍ ସାଙ୍ଗେ ଯେନ୍ଟା ପୁରା ସମାନ ଥିବା ସେଟା ହେଲା ଆଇସୋ। ତ ଯଦି ଆମେ ଇ ଜାଗାରେ ଗୁଟେ ସେଲ୍ ରଖମା, ଇ ଜାଗାରେ ଗୁଟେ ସେଲ୍ ରଖମା ଆଉ ଇ ଜାଗାରେ ଗୁଟେ ସେଲ୍ ରଖମା, ତ ହେବା କାଣା ଦେଖ, ଇ ଜାଗାରେ ସେଲ୍ରୁ ଲିକ୍ୱିଡଟା ବାହାରକେ ପଲେଇ ଆସବା, ମାନେ ୱାଟରଟା ବାହାରକେ ପଲେଇ ଆସବା ଆଉ ସେଲ୍ଟା ଛୋଟ ହେଇଯିବା। ଦେନ୍ ଇ କେସ୍ରେ କାଣା ହେବା? ସେ ୱାଟରଟା ସେଲ୍‌ର ଭିତରକେ ଯିବା ଆଉ ସେଲ୍‌ଟା ଫୁଲିଯିବା। ଏଥିରେ ଯେତ୍କି ୱାଟର ବାହାରକେ ଯିବା, ସେତ୍କି ୱାଟର ଭିତରକେ ଆସବା, ବେଲେ ସେଲ୍‌ର ସାଇଜ୍ ବିଲକୁଲ ବି ଚେଞ୍ଜ ନାଇଁ ହୁଏ। ଓକେ, ତ ଇନୁ ଆମେ ବୁଝି ପାରଲା କି ହାଇପରଟୋନିକ୍ କାଣା ଏ, ହାଇପୋଟୋନିକ୍ କାଣା ଏ ଆଉ ଆଇସୋଟୋନିକ୍ କାଣା ଏ ଯେ। So that's all about the plasma membrane and also for this video. I hope ଇଟା ସମସ୍ତେ କ୍ଲିୟରଲି ବୁଝି ପାରିଥିବ, and if there is any doubt, write in the comment section. ଆଉ ଇତାର ଯେନ୍ ଆଗକେ ଅଛେ other cell organelles like cell wall, nucleus, ତ ସେଟା ମାନେ ଆମେ ନେକ୍ସଟ ଭିଡିଓଜରେ ପଢ଼ମା। And please like, share and subscribe to our YouTube channel. Thank you.